जय बाबू अरे ये कौन कौन जाऊ लेखा बाबू मत लगुन से झील टी आस कई जन जा भाई सहित चालाकी कर धक्का देवाई चेष्टा कर झील आसबार था के आसी सारे आप निजे देखु भाई से एकुटिया ही ढाई जय बाबू से जहाँ भी होना कहीं आम ये दूर रही वेट करवा जी जो देखा आसुव आम मान देखीदेव फेरी जीव ना हाँ सर लिंका मत लगुन से झील बोधे ये आसब किए गोटे मजा करने एमती कर तुम्हें से गाड़ी को डाकी दियो मु बाहरी जीवी सर तुम्हें जानदेवि कि कहीं शिव काका मार्केट को जा कहूली नहीं दरकार नहीं मम्मी पीसी तो पीसीमा आसिले आपण मैंने कथा हूं मुझे ठीक अच्छे विराज से झील विषय कौन किसी जना पड़ना नहीं मम्मी किसी खबर ये तो मिलनी कि मिल तुमको जन ते कौन लगुच से झील किए है किए जाने किए है किंतु नंदिनी तो नुहति कहीं नंदिनी देह गुड़ी बाजवा पर शेष पर्यंत मुही तो तांको पाखरे थिली ठीक अच्छे मम्मी मोर गोटे कथा मन पड़ी की कथा नंदिनी शेष निश्वास छाड़ पूर्व मत कि कहवाप चाहूंगे जोटा से मत पारे और सेटा सबुदिन गोटे सिक्रेट ही रहीगला नंदिनी से कथा आपटे झील आसवा या भर कि कनेक्शन नहीं तो नंदिनी आपण का नंदिनी विराज सर आपण एक कथा को विश्वास करंतु तुम नंदिनी नु मो नंदिनी को ए आखरे मरिबा दिछि आपण का आखि आगे जे मरिछि से आउ किए हेले ओ आपण का नंदिनी ओ केमिति आपण को विश्वास करबे छि मु आपण का नंदिनी बोली चुप एकदम चुप Thank you.
କେତେ ଟଙ୍କା ଦରକାର ମୁଁ ତୁମକୁ ଦେବି। ହେଲେ ମୁଁ ନନ୍ଦିନୀଙ୍କ ନାଁରେ ମିଛ କୁହନି କି ମୋ ଇମୋସନ୍ ସାଙ୍ଗରେ ଖେଳିବା ପାଇଁ ଚେଷ୍ଟା କରନି। ଯଦି ଆପଣ ଭାବୁଛନ୍ତି ଯେ ମୁଁ ଆପଣଙ୍କ ନନ୍ଦିନୀ ନୁହଁ ତାହେଲେ ସେୟା ହିଁ ଭାବନ୍ତୁ, କିନ୍ତୁ ଗୋଟେ କଥା ମନେ ପକାନ୍ତୁ, ଆପଣ ହିଁ ମୋତେ କହିଥିଲେ ଯେ ବିଶ୍ୱାସ ଓ ଭରସା ହିଁ ହେଉଛି ଗୋଟେ ସମ୍ପର୍କର ମୂଳଦୁଆ ବୋଲି। ଆଉ ଯଦି ଆମ ଦୁଇ ଜଣଙ୍କ ଭିତରେ ବିଶ୍ୱାସ ଓ ଭରସା ଅଛି ତାହେଲେ ଆମକୁ ପରସ୍ପର ପାଖରୁ କେହି ବି ଅଲଗା କରିପାରିବେନି, ଏମିତିକି ଭଗବାନ ବି ନୁହେଁ। କଣ ହେଲା ତମ ଆଖିରେ ଲୁହ? ଇଏ ଲୁହ ଖୁସିର ଲୁହ ବିରାଜ ସାର, ଆମେ ଦି ଜଣ ମିଶିକି ଏତେ ସୁନ୍ଦର ମୁହୂର୍ତ୍ତକୁ ଉପଭୋଗ କରୁଛେ ମୁଁ ବିଶ୍ୱାସ କରିପାରୁନି। ଏମିତି ଛୋଟ ଛୋଟ ମୁହୂର୍ତ୍ତ ହିଁ ତ ଜୀବନରେ ଖୁସି ଭରି ଦିଏ ନା। କାନ୍ଦୁରୀ, ଆମ ଜୀବନରେ ୟା ପରଠୁ ସବୁବେଳେ ଏମିତି ଖୁସିର ମୁହୂର୍ତ୍ତ ସବୁ ଆସିବ। ତମେ କ'ଣ ସବୁବେଳେ ଏମିତି ଖୁସିର ଲୁହ ଝରଉଥିବ? ସାର୍, ମୁଁ ଆପଣଙ୍କଠୁ ଗୋଟେ ପ୍ରମିସ୍ ଚାହୁଁଛି। ଆରେ ମୁଁ ତ ପୁରାପୁରି ତମର, ମୋଠୁ ପୁଣି କ'ଣ ପ୍ରମିସ୍ ଦରକାର? ଏହା ଯେ ଆମେ ଜୀବନ ସାରା ଏକାଠି ମିଶି ରହିବା, ଆଉ ଆପଣ ମୋତେ ନିଜଠୁ କେବେ ବି ଅଲଗା କରିବେନି। ମୋ ଉପରେ ବିଶ୍ୱାସ ନାହିଁ? ଆପଣଙ୍କ ଉପରେ ମୋର ପୁରା ବିଶ୍ୱାସ ଅଛି ସାର୍, ହେଲେ ମୋର ମୋ ଭାଗ୍ୟ ଉପରେ ଭରସା ନାହିଁ। ମୁଁ ଆପଣଙ୍କୁ ଛାଡ଼ି ରହିପାରିବିନି ସାର୍। ବେଳେ ବେଳେ ବହୁତ ଖୁସି ଭିତରେ ବି ଦୁଃଖ ଲୁଚିକି ଥାଏ, କେତେବେଳେ ବିରାଜ ସାର।
ଆସିବେ ରାଜ ସାର୍। बस विराज सर, बहुत ही गले सब। एबे आपन को जेमिति हेले मानिबा को पड़ीबा जे मुही आपन कर स्त्री। ଆପଣ ଦେଇଥିବା ମଙ୍ଗଳସୂତ୍ର ମୋ ବେକରେ ଏବେ ବି ଝୁଲୁଛି। ସାର୍, ମନେ ଅଛି କାଲି ରାତିରେ ଯେତେବେଳେ ଆମେ କାଲି ରାତିରେ କ'ଣ ହେଲା? କାଲି ରାତିରେ ତ ତମେ ଖସିକି ପଳାଇ ଗଲା। କାଲି ରାତିରେ ମୁଁ ପୁଣି ଥରେ ଫେରି ଆସିଲି। ଆମେ ଦୁଇ ଜଣ ଯାକ ମିଶିକି ବହୁତ ସାରା କଥା ହେଲେ, ଆଉ ସେ ସମୟରେ ଆପଣ କଥାକୁ ଆକ୍ସେପ୍ଟ ମଧ୍ୟ କଲେ। ତମେ ଏଠୁ ଚାଲିଯାଅ, ନହେଲେ ମୁଁ ପୋଲିସ ଡାକି ତମକୁ ଆରେଷ୍ଟ କରାଇଦେବି। ତମେ ମୋ କଥାକୁ ମିଛ ଭାବୁଛ? ମୁଁ ଏବେ ପୋଲିସ ଡାକିକି ତମକୁ ଆରେଷ୍ଟ କରାଇଦେବି। ସାର୍, ଆପଣ ଏମିତି କାମ କାହିଁକି କରିବେ ଯେଉଁଥିପାଇଁ ଆପଣ କଷ୍ଟ ପାଇବେ? ବିରାଜ, ଉଠ ଉଠ। ହେଲା ଶିବୁ କାକା, ଆପଣ କେମିତି ଅଛନ୍ତି? ଭଲ ଅଛନ୍ତି ତ? ହଁ ମା, ଭଲ ଅଛି। ଏସବୁ କଣ ଚାଲିଛି ବିରାଜ? ଏ ଯାହା ସବୁ ହଉଛି ଏକଦମ ଠିକ ହଉଛି। ମମି, ତମେ ବି ୟାଙ୍କ କଥାରେ ଆସିଗଲ। ତମେ ଭଲକିରି ଜାଣିଛ ଇଏ ପାଗଳାଖାନାରୁ ବାହାରି ଯାଇଥିବ ଗୋଟେ ପାଗଳିଟେ। ଏତେ ସୁନ୍ଦର ଝିଅ ବିଷୟରେ ତୁ ଏଇଭଳିଆ କଥା କେମିତି କହିପାରୁଛୁ? ଏମିତି ଝିଅ କ'ଣ କେବେ ପାଗଳି ହେଇପାରିବ? ଯାହା ହଉ, କାଲି ରାତିରେ ସବୁ କଥା କ୍ଲିୟର ହେଇଗଲା। ତମେ ଦୁଇ ଜଣ ଏଣିକି ମିଶିକି ସାରା ଜୀବନ ଖୁସିରେ ରୁହ। ଶିବୁ, ଆରେ ସେତେବେଳଠୁ ଟ୍ରେଟା ଧରିକି କ'ଣ ଠିଆ ହେଇଛୁ? ଯା, ଟେବୁଲ ଉପରେ ରଖିଦେ। ଆଜ୍ଞା ମା। ଦେଖ ନନ୍ଦିନୀ, ତୋ କଥା ରଖିକି ତମ ଦି ଜଣଙ୍କୁ ଏଇଠି ଚାହା ପିଇବାକୁ ମୁଁ ଏଲାଉ କରୁଛି, କିନ୍ତୁ ଆଉ ନୁହେଁ, ୟା ପରଠୁ ଯେବେ ବି ଖିଆ ପିଆ ହବ ଆମ ହଁ ଡକ୍ଟର, ସେ ଝିଅ ବିଷୟରେ କିଛି ଜଣାପଡ଼ିଲା? କୋଉଠି ଅଛି ସେ? ନା ବସ୍, ଏପର୍ଯ୍ୟନ୍ତ ସେ ଝିଅ ବାବଦରେ କିଛି ବି ଖବର ମିଳିନି। କିନ୍ତୁ ବସ୍, ଆମର ଜଣେ ଲୋକ କହୁଥିଲା କାଲି ରାତିରେ ସେ ଝିଅ ଆପଣଙ୍କ ଘର ପଛପଟୁ ବାହାରି କୁଆଡ଼େ ଧୌଡ଼ିକି ପଳେଇଲା।
डॉक्टर डॉक्टर तू पागल हो गई सेइतिपई एम्ती कथा कहउछु से झियो मोह घर भितरे पसिगला मु जानि पेलिन हां बस मु सत कहउछु आम लोक एकदम पक्का खबर देछि ठीक अछि डॉक्टर तू रख मु देखुछि से झियो एठी को आसला किंतु किंतु से एठी काहे के आसला कहाँ संगत क्या करी कोसते ला? शिट कहाँ कोई क्या करी पहुँचती हो से? भाई से वो भाई को सोते देखा करी पहुँचने तल दो। ओह शिट जाए से जो भाई को समझा तो कता कोई दी थी वो? ओह गॉड कौन हो गई ना? सी आ सब सत कथा जानी नहीं तो ना जो भी जानी से कमी जानव किए तक कही सब सत कथा जय जय तो कुछ कर ना पशि सेम गाड़ी तमने यहाँ भीतर निश्चय विराट सर बसते हैं विराट सर तो गाड़ी ना थी ताले गले कोड़ी अरे भाई मते कुआड़े रोचन तो कौन तो कौन कहीं किसी मत हाँ अरे तुम तो दौड़ चो कहीं चले ही जाओ ना धीरे धीरे अरे भाई मुझे पचारे रुहतु तो रुहत रुह कौच तुम हाथ तो छुआ हाथ भाया लगुच किए तमें मु पचार किए तमें प्रमाण से प्रति मुहूर्त मन पकड़ चाहिए जहां आम एक्सीडेंट पूर्व एकाठी बीत मन पड़ी आपणकर आम से गार्डन रे देखाई कष्ट आसल से आम सॉरी तुम संगे गोटे इम्पोर्टेंट कथा शेयर कर मु भी आपण किसी कथा चाहूँ सर
आम भितर से झगड़ा होता आम संपर्क किसी ना न थपे कि आग को आम चाहिए तार किसी ना दे पार गोटे परिचय दे पार किंतु सेमिति किछि हबा अगुरु मैं संपर्क भांगी देबा को चाहूँ से परिचय लिभे देबा को चाहूँ नंदिनी एसबु भी आपने डायरी में लिखी थे कहतु लिखी थे आप जदि आप भी मत नंदिनी बोली मानवा को प्रस्तुत ताले सेठी कौन करुच मु पचारुच कौन करुच पागल ही जाइछ तमे हाँ मो आगे सुसाइड करिया चाहछ सुसाइड
ଇଷ୍ଟ ଲୋକ ମତେ ମାରିଦେବାକୁ ଚାହୁଁଛନ୍ତି ଓ ସେମାନେ ମୋ ପଛରେ ଗୁଣ୍ଡା ମଧ୍ୟ ଲଗେଇଛନ୍ତି। ଆଜି ପର୍ଯ୍ୟନ୍ତ ସେମାନେ ହିଁ ମୋତେ ମେଣ୍ଟାଲ ହସ୍ପିଟାଲରେ ପାଗଳି କରି ରଖିଥିଲେ। ସେ ଲୋକମାନେ କିଏ କାହିଁକି ମୋ ପଛରେ ପଡ଼ିଛନ୍ତି ସେ ବିଷୟରେ ମୁଁ କିଛି ବି ଜାଣିନି। ବାସ୍ ମୁଁ କେବଳ ଏତିକି ଜାଣିଛି ଯେ ଯଦି ମୁଁ ମେଣ୍ଟାଲ ହସ୍ପିଟାଲରୁ ବାହାରେ ଆସି କେମିତି ରୁହେ ତାହେଲେ ସେମାନେ ମୋତେ ମାରିଦେବେ। କିନ୍ତୁ ଯଦି ମୁଁ ଆପଣଙ୍କ ଘରେ ଆପଣଙ୍କ ସାଙ୍ଗରେ ରହିବି ସେମାନେ ମୋର କିଛି ବି କ୍ଷତି କରିପାରିବେନି। ଆଉ ମୁଁ ଆପଣଙ୍କ ସାମ୍ନାରେ ମୁଁ ହିଁ ନନ୍ଦିନୀ ବୋଲି ପ୍ରମାଣ କରିବାକୁ ସୁଯୋଗ ପାଇପାରିବି। କିନ୍ତୁ ଗୋଟେ ପର ଝିଅକୁ ମୁଁ ମୋ ପାଖରେ କି ଆମ ଘରେ ରହିବା ପାଇଁ ମୁଁ କେମିତି ଦେଇପାରିବି। ସେ ଝିଅକୁ ଆମ ଘରେ ରଖିବାଟା ଠିକ ହବ ତ? ପ୍ରଭୁ ବିରାଜ ସାର୍ ମୋ କଥାରେ ରାଜି ହେଇଯାଆନ୍ତୁ, ମୋତେ ତାଙ୍କ ଘରେ ନନ୍ଦିନୀ ହିଁ ରହିବା ପାଇଁ ଅନୁମତି ଦିଅନ୍ତୁ। ପ୍ରଭୁ କିଏ ଜାଣି ନ ପାରିଲେ ମଧ୍ୟ ତମେ ତ ସବୁ କଥା ଜାଣିଛ, ତମେ ତ ତ୍ରିକାଳଦର୍ଶୀ, ତେଣୁ ମୁଁ ଅସଲ ନନ୍ଦିନୀ କି ନୁହେଁ ସେ କଥା ମଧ୍ୟ ତମେ ଜାଣିଛ। ମୋତେ ମୋ ପରିଚୟ ପ୍ରମାଣ କରିବା ପାଇଁ ସାହାଯ୍ୟ କର ପ୍ରଭୁ, ସାହାଯ୍ୟ କର। କିଏ କ'ଣ ପ୍ରଭୁ, ଏ ଦୀପ ଏମିତି ଲିଭିଲା ଭଳିଆ କାହିଁ ହଉଛି, ଇଏ କେମିତିଆ ସଙ୍କେତ, ଇଏ କୋଉ ବିପଦର ସଙ୍କେତ ପ୍ରଭୁ? Thank you.
विराज हाँ मम्मी तू थकी पड़ी बेले जना पड़ू।